ምን ተለቪዝዮን ኤረትርያ ቃዝረት ሰላመ ጨቀድም ሓይሳም ወሓይሳት መተቅብለትነ ሰዓት 8 ጋብእ ሀለ። እግል እለ ሰዓት ለለዳለ አክባር ቀበት ዐድ ወካርጅ ቀድምኩም። ሰልፍ አርእስ አክባር። ዮም እበ ገብአ መርመራ 104 ምዋጥን ኮሮና ቫይረስ ክምሰል ረክበዮም እኩድ ሀላ። እት አቅሊም ዐንሰበ ጌማም ርያደት ገብአ። መክተብ ሐብሬ ወአትፋዝዖት ውዛረት ድፋዕ ለአድረሰዮም አንፋሩ አድሐራ። ዛህረት ገሽለት ኦሚክሮን ዲብ አሜሪካ ወስክ ህሌት። ሙነዘመት መጅልስ ቅራን ዲብ አፍጋኒስታን ሰዳይት እግል ትግባእ ጠልበት። ቻይና እግል ካዛኪስታን እግል ትስዴ ዱሊት ክምታ ወደሐት። ዲብ ተፋሲል ለአክባር እግል ንትዓዴ፣ ሰልፍ ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ ወክልኩል አቃሊም ምግብ፣ ግብለት፣ ግብለት በሐር ቀያሕ ወጋሽ በርከ እበ ለገብአ ናይ ላቦራቶሪ መርመራ፣ 104 ምዋጥን እብ ቫይረስ ኮሮና ክምሰል ጸበጠው እኩድ ሀላ። ህቶም ህዬ፣ 129 ምን አቅሊም ምግብ በህለት ስስ ምን መራክዝ ክልኩል፣ 123 ምን መርከዝ መርመራ እት ገብኦ፣ መሳክቦም፣ አርበዕተ አስመረ፣ ገጀረት፣ ፓራዲዞ፣ ማይ ተመናይ፣ ከርስ መዲነት፣ ማይ ጨሆት፣ በሪክ፣ አባሻውል፣ ዐዲ አቤቶ፣ ዕዳጋ ሐሙስ፣ ድባርዋ፣ መንደፈራ፣ ከረን፣ ባርንቱ፣ ግንዳዕ ወዐሰብ፣ አርበዕ ምን መርከዝ ፍሑስ ዐዲ ቀይሕ አቅሊም ግብለት፣ አርበዕ ምን መርከዝ ፍሑስ ባጽዕ አቅሊም ቅብለት በሐር ቀያሕ፣ ክምሰልሁመ ሰለስ ምን መርከዝ ፍሑስ ባርንቱ አቅሊም ጋሽ በርካ ቶም። እሊ ክእነ ዲብ እንቱ፣ ቫይረስ ኮሮና እንደ ጸንሐ ዲቦም ዲብ እስብዳልየት መራዐየት ሕክምና ትገብእ እግሎም ለጸንሐት፣ 50 ምን እቅሊም ምግብ፣ 17 ምን እቅሊም ዐንሰበ፣ ክልኦት ህዬ ምን እቅሊም ጋሽ በርከ፣ እብ ዓመት 69 ምዋጥን እንደ ሐየው ልትሳርሖ ዲብ ህለው፣ ወድ 55 ሰነት ወወለት 80 ሰነት ምን እቅሊም ምግብ እብ ሞት ፈንተው። እብ አሳስ እሊ፣ እብ ዓመት ዐደድ እብ ኮሮና ቫይረስ ለሐመው ምዋጥኒን እስክ እለ ዮም 8559 ባጽሕ ሀላ። 8062 ምን እሎም እንደ ሐየው ለትሳርሐው፣ 84 እብ ሞት ለትፈንተው፣ 413 መራዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 11 ጃንዋሪ ሰነት 2022። እት እቅሊም ዐንሰበ፣ መትጃግረት ርያድይን እግል አፍረዮት እብ ሕስር ውቁል እግል ልትከደም መትፋቀዲ ቀርበ። ተፋሲሉ ምን መንሱር ዑስማን። እት አቅሊም ዐንሰበ፣ ወራታት ርያደት እግል ጌመሞት እት ዮም 4 ጃንዋሪ እት ለገብአ ህድግ፣ መትጃግረት ርያድይን እግል ልፍረው እብ መዓወነት ወእብ ለትደቀበ እግል ልትከደም አትፋቃድ ቀርበ። ምዲር ዓም ፈረዕ ዓዳት ወርያደት አሰይድ ስራጅ ሐጂ እት ለአስመዐየ ከሊመት፣ ወራታት ርያደት ዲብለ አቅሊም አሳስ ረዪም ክምቡ ሐቆለ ሐበረ፣ እግል አተረዶቱ ዶር ኩሎም ጀሃት እግል ልበርክት ትላከ። እት ለቀርበ ተቅሪር፣ እት ሰነት 2021 ዲብ አወላይት መጅሙዐት መዲነት ከረን ዲብ 16 ፍረቅ ለትከምከመው 480 ርያድይን ክም ሻረከው፣ ሸዐብ መዲነት ከረን ህዬ እግለ ጅግራታት እብ መትአያስ ክም ዐፈዩ እት ሸርሕ፣ እግል ለመጽእ ለለአትናይት ወራት ክም ዐለ ሐበረ። አትሌቲክስ ናይ አቅሊም እትሊ ወቅት እሊ ዲብ ጅግራ ክም ተዐዳ ለሸርሐ ተቅሪር፣ ምደርብ ሰበት ይህላ፣ ዔማት እተይ ወናዲ ምን ለአግደ መታክል ክምቶም ወደሐ። ዲብ ጅግራ ዐጀለት ለጅግራ ዲብ መዲነት ከረን ሌጣ ሰበት ተሐደደ፣ ዐደድ አንሳት መትጃግረት ህዬ ክመ ልትሐዜ ሰበት ኢወሰከ፣ ምንላ እብ ዛህረት ለልትረአው ድዑፋት ክምቶም እት ወዴሕ፣ እት ለመጽእ እግል ሰይሖቱ ጅህድ ትሩድ ክም ለአትሐዜ ትሸረሐ። ዲብ ትልህያታት ቀበት ቤት፣ ኮበሪት፣ ቮሊቦል ወባስኬትቦል ክምሰልሁመ፣ ዲብ ናይ ዓዳት ርያደት ለትሰርገላ ወራታት ዲብ ለትጌመመ ዲቡ፣ ዲብ ኩለን ምዴርያት ጀላብ እግል ልዕቤ፣ ሙደራእ አበርካቶም እግል ለአብዝሖ ፊነ ቀርበ። ሓክም አቅሊም ዐንሰበ ሰፊር ዐብደለ ሙሰ እት ለቀደመያ ናይ መከለሲ ከሊመት፣ ለጌማም ዲብለ አቅሊም ዲብ ዐቦት ርያደት ሰእየት ለለሀይብ መጃል ክም ህላ ለለአርኤ ክምቱ እንደ ሸርሐ፣ እት ለመጽእ አቅሊም ወደውለት ለወክሎ ባቅዓም ርያድይን ሸባብ እግል አፍረዮት፣ እተይ ርያደት ዓበዮት ምህም ጋር ሰበት ቱ፣ ዶር ኩሎም ለትከስሶም ጀሃት እግል ልበርክት፣ ክምሰልሁመ፣ ተናዚም ርያደት ዲብ ምዴርያት እግል ልዕቤ ሐቆለ አትፋቀደ፣ እዳረት አቅሊም ቅድረተ ላቱ አበርካት ክም ወዴ ሸርሐ። መክተብ ሐብሬ ወአትፋዝዖት ውዛረት ድፋዕ እብ አለት ሙሲቀት ትራምፔት ወስስዒት ለአድረሰዮም ሰማን አንሳት ለልትረከበ ዲቦም 22 አንፋር ዮም 11 ጀንወሪ ዲብ አስመረ አድሐረ። ምን ለትፈናተየ አፍራዐት ውዛረት ድፋዕ ለትፋገረው መድሐረት ሐተ አንሳይት ለትትረከብ ዲቦም ሰቦዕ እብ አሳስ ላቱ ታሂል ትራምፔት፣ ሰቦዕ አንሳት ለልትረከበ ዲቦም 15 ህዬ እብ አሳስ ላቱ ድራሰት ስስዒት ትልየ ዓዳት ቆምያት ዐድነ ክምሰልሁመ አግቡይ ብሑስ ወገበይ ክታበት ሕካያት ስስዒት ቶም ለደርሰው። ዲብለ ዓደት መድሐራት ናይብ መስኡል ፈርዕ አትፋዝዖት ወሐብሬ ሜጀር ፍሳሄ ተክለይ እተ አስመዐያ ከሊመት፣ ለተእሂል አተላላይ ናይላ መቅደረት አንፋሩ እግል ወቀሎት እብ ወክድ ወክዱ ለልትነዘም ተእሂል ክምሰልቱ እንደ ወደሐ፣ ለደረሰ አህምየት ለራክባሙ ለህለው ድራሰት እንደ ፈሀመው፣ ዲብ ውሕደቶም እብ ዋጅብ እግል ልሽቀው እቡ ወልጠውሩ ትፋና። ወኪል ደረሰ እብ ጀሀቱ፣ ለእብ ፍዕል ወነዘር ለተሀየበ ተእሂል ዲብ ዐቦት ምህነት አንፋሩ ዶር ዐቢ ክምሰል ቡ ሐቆለ ሸርሐ፣ እብ ፍንቱይ ድራሰት ትራምፔት ዲብ ዐስከርየት ምህም ዶር ክምሰል በ ሸርሐ። ወኪል ለደሐረው ህዬ፣ ራክባሙ ለህለው አምር እብ ምስዳር በይን ወጅህድ ዲብ ለትወቀለት ደረጀት እግል ልብጽሖ እብ ሕስር ውቁል ክምሰል ሸቁ ገለድ በየው። ዲብለ መናሰበት መድሐረት ለረክበው ተእሂል ለሸርሕ ዕፌ ዓዳት ቀርበ። እት አቅሊም ግብለት በሐር ቀያሕ እብ ማሕበር ወጠን አንሳት ኤርትርያ ለትነዘመ ተእሂል አሽቃል ከዕለ ለሻረከያ ሬፍዐት ዓይላት ላተን አንሳት እት ዮም 6 ጀንወሪ ደሐረያ። እሊ ዲብ እዳረት ደዋይሕ ዋዴ ሙዴርየት ግብለት ደንካልያ ለህለያ 10 አንሳት ለተሀየበ ናይ ሰለስ ወርሕ ተእሂል፣ መሻርከት አርዛቃት ድዋረን እብ ዋጅብ እንደ ትነፈዐ እቡ መናበረተን እግል ልጠውራ ለአመማቱ። መስኡለት ማሕበር ወጠን አንሳት ኤርትርያ እቅሊም ግብለት በሐር ቀያሕ አሰይደ ሳዕድያ እብራሂም፣ ዲብለ ዓደት መድሐራት እተ አስመዐተ ከሊመት፣ ለተእሂል ክፋል ናይለ አንሳት መፍርየት እንደ ገብአየ ነፍሰን እግል ልቅደረ ለገብእ ጅህድ ክምሰል ቱ ሐቆለ ሸርሐት፣ እንደ ሸቀየ ዔማት እተይ እቅትሳደን እግል ለአድምነ ክምሰል ሰደ ሸርሐት። ምህነት እብ ትሉሉይ ሽቁል ክምሰል ልትጠወር ለሐበረት አሰይደ ሳዕድያ፣ ለደረሰ ራክባቱ ለህለየ አብካት እብ ሽቁል እግል ለዓብያሁ አትፋቀደት። ሙዴርየት ፈሮ ደገጊት ኡምሌ፣ ደናንሎ ወዑመር ቃብሬ መትነዛም ሸባብ እግል ልተረድ ለሰደ ህድግ ገብአ። ለህድግ ዝያድ አርበዓ ሸባብ ለሙዴርየት ዲብ ድዋሮም ለልሰርገል ሀላ በርናምጅ ዐማር እግል ልዕፈው እት ዮም 1 ወ2 ጁን ጀውለት ዲብላ እት ዮም 1 ወ2 ናይለ ወርሕ ጎነ ጀውለት ዲብለ ወደው ዲቡ መናሰበት ቱ ለገብአ። ለሸባብ ገበይ ዓዲ፣ ገበይ ዐዲ ቀይሕ ፈሮ ወእት ቀበት ሐምስ ሰነት ዲብለ ድዋር ለገብአ ወራታት ዐማር እተ ዐፈው እቱ ወቅት፣ እብ ሙደራእ ደዋይሕ ወመስኡሊን መአሰሳት ተውዲሕ ተሀየበዮም። ዲብ ኦምሌ እተ ለገብአት እጅትማዕ፣ መስኡል ማሕበር ወጠን ሸባብ ወደረሰ ኤርትርያ ዲብለ ሙዲርየት ሻብ ዑስማን አሕመድዲን መጥመጦርለ አሳስያይ ላቱ ከደማት እጅትማዕየት እግል ቀረቦት ለገብአ ጅህድ፣ መራክዝ ሸባብ እግል ብንየት ኩለን ጀሃት ሕኩመት ዶረን እግል ልቀድመ ትላከ። ሙዲር ሙዲርየት ፈሮ አሰይድ ዑስማን ዐረፈ እብ ጀህቱ፣ ቀደም ብንየት ናይለ ገበይ ለዐለ መታክል ሐቆለ ሸርሐ፣ እትለ ወቅት እሊ ላኪን ስካን ዲብ አጥራፍ ለጽርግያ እግል ልትከምከሞ ሰበት አንበተው፣ መትነፈዐት ከደማት እጅትማዕየት ጋብአም ክምሰል ህለው ሐቆለ ሸርሐ፣ መትነዛም ሸባብ እግል ልትደቀብ እንቡት ለሀለ በርናምጅ እግል ልትዓወት እዳረት ዱሊት ክምሰልተ አከደ። ዲብለ መናሰበት እግል መደት ዎሮት ወርሕ ተእሂል ለነሰው 58 ደረሰ ወረቀት ሸሃደት ተሀየበው። ሐይሳም መተቅብለትና ዲብ አክባር ካርጅ እግል ንትዓዴ። ዲብ አክባር ካርጅ ዶል ንትዓዴ፣ ዲብ አሜሪካ ማለ 10 ጀንወሪ ዝያድ 1.3 ሚልዮን ሕማም ገሽለት ኮሮና ቫይረስ ክምሰል ሰጀለ ተቃሪር ዓፍየት ሐበረው። ዲብለ ደውለት እት ዮም 3 ጃንወሪውመ፣ ዲብ ዮም 3 ጃንወሪ እት ቀበት ሐቴ አምዕል ዝያድ ዎሮት ሚልዮን ሕማም ስጁል ክምሰል ዐላ ለሸርሐው ተቃሪር፣ እላ ትሉሊት ለህሌት ዛህረት ገበይ ብቆት ናይለ ሕማም ለወድሕ ክምሰልቱ ለተቃሪር እብ ድግማን ለአፍህሞ። እለ ዐደድ ሐዲስ ዲብ አሜሪካ እብ ዓመት ዐደድ ሕማም ዲብ ዝያድ 62 ሚልዮን፣ ዐደድ ሞት ህዬ ዲብ ዝያድ 850 አልፍ ውሱክ ሀላ። ዝያድ 95 ምእታይት ናይ እሊ ዲብ አሜሪካ ስጁል ለሀላ ሕማም ሐዲስ ጅንስ ኦሚክሮን ክምሰልቱ ሰብ ሰልጠት ዓፍየት ሐበረው። ኦሚክሮን እትሊ ወቅት እሊ እት ክለ እዲነ ዕዱይ ለሀላ ሕማም ቱ። መነዘመት መጅልስ ቅራን፣ እብ ሰበብ መትአታታይ ካርጅ ዲብ አፍጋኒስታን ለተላ መሕገዝ እቅትሳድ እግል አርሀዮት፣ 4.4 ቢልዮን ዶላር ሰዳይት እግል ትግበእ ትፋኔት። ለማል ቀደም እለ ምን ለትጠለበ ለዐበ ክምሰልቱ ተቃሪር ለአፍህሞ። ለዐበ ክፋል ናይለ ማል እብ ሰበብለ እብ አሜሪካ እግል መደት 20 ሰነት ለገብአ ሐርብ፣ ዲብ ብቆት ሰፍረ ክሩይ ለሀላ ሸዐብ አፍጋኒስታን ለልውዕል ክምሰልቱ መነዘመት መጅልስ ቅራን ሐበረት። ምናተ፣ ለሊከ ዲብ ፍዕል እግል ትውዐል ለህሌት መቅደረት ጨባብ ክምሰልተ ልትሐበር። እበ ምን ሰነት 2001 አስክ ሰነት 2021 ለገብአ ፊራሮ ዐስከርየት፣ ሐድ ሰር ምን ሸዐብ አፍጋኒስታን ብቆት ሰፍረ ተሀንጦጥል ዲቡ ክምሰል ህሌት ተቃሪር ለአፍህሞ። ፊራሮ ዐስከርየት አሜሪካ ዲብ አፍጋኒስታን እት ወርሕ ዲሰምበር ናይ ሰነት 2021 እብ ዐውቴ ጣሊባን ክምሰል ተማ ልትዘከር። ቻይና እግል ካዛኪስታን ክምሰል ትሰዴ ተሐብር። ውዛረት ካርጅየት ቻይና ማሌ 10 ጃንዋሪ እተ ለአፍገረቱ ሸርሕ፣ ደውለታ እግል እስትራትጅያይት መሻረካይታ ላታ ካዛኪስታን እግል ትስዴ ዱሊት ክምሰልተ ወደሐት። ቻይና ዲብ አድመኖት አምን እብ ዓመት፣ ክርዐት እርሃብየን እብ ፍንቱይ ምስል ካዛኪስታን እግል ትሽቄ ክምሰልቱ ውዛረት ካርጅየት ቻይና ሕብርት ህሌት። ቀደም እላ ረኢስ ቻይና ሺ ጂንፒንግ እብለ ቀድየት እለ አስክ ረኢስ ካዛኪስታን ለከስ ሰዳይት ሕሉፍ ክምሰል ዐለ ልትዘከር። ዲብ ካዛኪስታን ሐድ ኦሮት ሳምን ለአተላለ አሴራር ሸዐብ፣ ብዝሓም አንፋር አምን ለልትረከቡ ዲቦም ዝያድ 170 ነፈር ክምሰል ትቀተለው ወዝያድ 1000 ክምሰል ጃርሐው ተቃሪር ለአፍህሞ። እብ ሰበብለ ፍንጌር እት ረአስ ሙምተለካት ደማር ክቡድ ክምሰል ጀረ፣ ሓለት አምን ናይለ አግዳ መዳይን ለደውለት ክምሰል ደመራ ልትሸራሕ። እበ ቀድየት ዝያድ 8000 ነፈር እት ሐን መራቀበት አትያም ክምሰል ህለው ሰብ መዝ አምን ካዛኪስታን ሐበረው። መትበገሲለ ነዐር መስኩበት ዐውል አው ወሰኮት ዐውል ቤትሮል ክምሰልቱ ዲብ ልትሸራሕ ምንመ ጸንሐ፣ መትአታታይ እደይ ቅዋት ካርጅ እግል ለሀለ ዲቡ ክምሰል ቀድር ልትጌመም። ረኢስ ካዛኪስታን ቃስም ጆማርት ቶካዬቭ ማሌ 10 ጃንዋሪ እተ ለሀበዩ ሸርሕ፣ ለነዐር ጀርቤ እንቅላብ ክምሰል ዐለ ሸርሐ። እብ ሩስያ ለልትመረሕ ሕልፍ አምን እብ ጠለብ ሕኩመት ካዛኪስታን፣ ዲብለ ደውለት አንፋር ጄሽ ናድእ ክምሰል ሀላ ልትአመር። እላ ዲብ ካዛኪስታን ለጀሬት ሓለት ዲብ ታሪክ ናይለ ደውለት ለአኬት ክምሰል ዐለት ተቃሪር ሸርሖ። ከግድም ሐይሳም ወሐይሳት መተቅብለትና ናይላ ሰዓት ለአክባር ዲብላ ትማም ህሌና። አርእስ አክባር እብ ድግማን። 104 ምዋጥን ቫይረስ ኮሮና ክምሰል ረክበዮም ተአከደ። እት እቅሊም ዐንሰበ ጌማም ርያደት ገብአ። መክተብ ሐብሬ ወአትፋዝዖት ውዛረት ድፋዕ ለአድረሰዮም አንፋሩ አድሐራ። ዛህረት ገሽለት ኦሚክሮን ዲብ አሜሪካ ወስክ ህሌት። ሙነዘመት መጅልስ ቅራን ዲብ አፍጋኒስታን ሰዳይት እግል ትግባእ ጠልበት። ቻይና እግል ካዛኪስታን እግል ትስዴ ዱሊት ክምሰልታ ወደሐት። ደሐን መየው።